ວ່າແລ້ວ ຕົກງານແລ້ວຕິ ຈັ່ງມາບ້ານ. ບອກແລ້ວວ່າທຳງານຢູ່ໄທ ຫຼື ເຮັດງານຢູ່ເມືອງໄທ ບໍ່ມີອັນຈະກິນ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກທ່ານ. ມື້ນີ້ມາພົບພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ. ພົບພໍ້ກັນວັນພະລິຫັດສະບະດີເນາະທຸກຄົນຄ່ະ. ທຸກຄົນຄ່ະ ວັນນີ້ອອນກໍຈະມານຳສະເໜີເລື່ອງລາວເນາະ ເລື່ອງລາວທີ່ບາງຄົນກໍເຂົ້າໃຈແຫຼະວ່າມັນມີອະຄະຕິ ມີຄະຕິ ມີແບບວ່າອີ່ຫຍັງມາກມາຍເນາະ ກັບປະເທດໄທ ແມ້ແຕ່ກັບຄົນປະເທດຕົວເອງເນາະ ທີ່ມາຫາເງິນ ທີ່ມາຫາເງິນຢູ່ໃນເມືອງໄທ ທີ່ໂອນເງິນບາດໄປທາງຝັ່ງລາວ ເວົ້າງ່າຍຄືຫາເງິນເຂົ້າປະເທດຕົວເອງເນາະ ບໍ່ວ່າຊິເຂົ້າປະເທດຈັ່ງໃດ ກໍຄືວ່າໄປໃຊ້ຈ່າຍຢູ່ທາງລາວນະທຸກຄົນເນາະ. ແຕ່ເພິ່ນກໍຍັງວ່າ ເອີຍ ເຮັດງານຢູ່ເມືອງໄທບໍ່ມີອັນຈະກິນ. ເວົ້າງ່າຍຄືເພິ່ນອາດຈະບໍ່ມີປັນຍາທີ່ຈະມາເມືອງໄທ ກໍອາດຈະເປັນໄປໄດ້ນະ ພີ່ໆ FC ຂາເນາະ. ມື້ນີ້ນະທຸກຄົນເນາະ ອອນກໍຈະມານຳສະເໜີເລື່ອງລາວດີໆເນາະ ນັ້ນກໍຄືເລື່ອງລາວຂອງອ້າຍກີແຣງ ບ່າວກີແຣງ Channel ນັ້ນເອງເນາະ ທີ່ເພິ່ນໄດ້ຫອບເງິນຫຼັກແສນເນາະ ໄປຊື້ທີ່ດິນຢູ່ລາວ ແລ້ວກໍມີເຮືອນຫຼັງໜຶ່ງ ເພາະວ່າມາເຮັດງານຢູ່ທາງເມືອງໄທ ແລ້ວກໍອີກຫຼາຍໆຄົນນະທຸກຄົນເນາະ ທີ່ວ່າເຮັດງານຢູ່ໃນເມືອງໄທ ແລ້ວມີອັນຈະກິນ ມີບ້ານມີຊ່ອງ ລືມຕາອ້າປາກໄດ້ກະອີກມາກມາຍຫຼາຍຄົນແລ້ວເນາະທຸກຄົນ. ແລ້ວເນາະທຸກຄົນ ອອນກໍຍັງຢາກສຳພາດອ້າຍຄົນໜຶ່ງທີ່ຢູ່ໃນໂຮງງານນີ້ລະ ເພິ່ນມີລົດກະບະ ລົດວີໂກ້ ມີເຮືອນຈັກເທົ່າ ປະມານສອງສາມຫຼັງເນາະ ແລ້ວກະມີທີ່ດິນອີກຫຼາຍໆແຫ່ງເນາະ ຄືເພິ່ນມາຢູ່ເມືອງໄທປະມານ 20 ກວ່າປີແລ້ວນະທຸກຄົນເນາະ. ເພິ່ນໄດ້ລູກໄດ້ຫຍັງ ແຕ່ເພິ່ນກໍຍັງບໍ່ຢາກເມືອບ້ານ ເພິ່ນວ່າຢູ່ບ້ານນະບໍ່ມີເຮັດ ບໍ່ມີທຸລະກິດເຮັດ ເພິ່ນວ່າເນາະ. ເພິ່ນກໍເລີຍຈະຢູ່ນີ້ແຫຼະຈົນເຖົ້າແຫຼະ ເພິ່ນວ່າ. ຄູ່ມື້ນີ້ເພິ່ນກໍອາຍຸ 40 ເກືອບຊິ 50 ແລ້ວທຸກຄົນ ເພິ່ນກໍຍັງແຂງແຮງຢູ່ເນາະທຸກຄົນ. ດຽວສັກມື້ເນາະ ອອນຊິລອງສຳພາດເພິ່ນເບິ່ງນະ ຄົນໃນໂຮງງານນີ້ແຫຼະ ອ້າຍຄົນຮູ້ຈັກ ເພິ່ນໃຈດີແຮງໆເນາະ ເພິ່ນຢູ່ໃນໂຮງງານນະທຸກຄົນ. ເລື່ອງນີ້ອອນຈະຄຳ ງານເຂົ້າໜຸ່ມລາວ ຄົນລາວດ້ວຍກັນເຍີ້ຍ ທຳງານທີ່ໄທ ໄມ່ມີອັນຈະກິນເນາະ. ແຕ່ອ້າຍກີແຣງເພິ່ນກໍຍັງບອກວ່າ ຂອບຄຸນຄົນໄທ ຜົມຈະໄມ່ເນລະຄຸນ. ເພິ່ນກໍຄືໄດ້ບ້ານຫຼັງໜຶ່ງນັ້ນເອງເນາະ ເນຍ ບ້ານຫຼັງນີ້ ດຽວອອນຈະຂຶ້ນໃຫ້ເບິ່ງເດີຈ້ະ. ເພິ່ນໄດ້ບ້ານຫຼັງໜຶ່ງ ແລ້ວກໍໄດ້ທີ່ດິນພ້ອມ ພ້ອມທີ່ໄປບຸກເບີກເນາະ ແລ້ວກໍເພິ່ນກໍເຮັດ ເວົ້າງ່າຍຄືມີທຸລະກິດທີ່ເຮັດຊ່ອງນີ້ລະທຸກຄົນເນາະ ໄປຕາມເມືອງໄທ ໄປຖ່າຍຫັ້ນຖ່າຍນີ້ເນາະ. ແຕ່ກ່ອນເພິ່ນກໍເລີ່ມຈະມີຜູ້ຕິດຕາມຫຼາຍຂຶ້ນ ເລີ່ມມີລາຍໄດ້ຫຼາຍຂຶ້ນ ຄືເວົ້າງ່າຍເລີຍ ລາຍໄດ້ນີ້ຄືເພິ່ນກໍເອົາໄປຊື້ຫັ້ນຊື້ນີ້ ເວົ້າງ່າຍຄືໃຊ້ຈ່າຍໃນຄອບຄົວແຫຼະທຸກຄົນ ໃຫ້ລູກໃຫ້ຫຍັງໄດ້ກິນເນາະ. ແລ້ວນະທຸກຄົນ ຄົນຊິບໍ່ມີອັນຈະກິນເນາະ ອອນຈະບອກເລີຍ ອອນເອງກໍເປັນຄົນໜຶ່ງນະ ທີ່ເຮັດງານໃນເມືອງໄທຫຼາຍຟ້າຫຼາຍປີແຮງເນາະ. ອອນເຮັດງານໃນເມືອງໄທຫຼາຍຟ້າຫຼາຍປີແຮງ ແລ້ວສິ່ງໜຶ່ງທີ່ອອນພູມໃຈແຮງເນາະທຸກຄົນ ນີ້ເລີຍ ອັນນີ້ຄືບໍ່ໄດ້ໃສ່ເນາະ ຄືຢ້ານ ອັນນີ້ກໍຄືເປັນທອງໄທນະທຸກຄົນ ອອນຕອນນັ້ນຊື້ ແຕ່ອອນຊື້ໃບ ຊື້ປະມານ 22,000 ເນາະ ອັນນີ້ຄື 22,000 ອັນນີ້ກໍປະມານ 6,000 ນະ ແລ້ວກໍໄດ້ໃຫ້ແມ່ອີກ. ອັນນີ້ຄືຄົນທີ່ຈະບໍ່ມີອັນຈະກິນໄດ໋ທຸກຄົນເນາະ. ນີ້ແຫຼະຈ້າເນາະ ເຮັດງານຢູ່ເມືອງໄທ ຄົນທີ່ບໍ່ມີອັນຈະກິນເນາະ ແຕ່ວ່າມີເງິນທອງເກັບ ແຄ່ນີ້ແຫຼະເນາະທຸກຄົນ. ອັນນີ້ຄືບໍ່ໄດ້ໂຊນະ ແຄ່ຢາກບອກວ່າ ບໍ່ໄດ້ໂຊເນາະ ແຄ່ຢາກບອກວ່າ ເຮັດງານຢູ່ເມືອງໄທ ຄັນເຈົ້າຟຸມເຟືອຍ ຄັນເຈົ້າໃຊ້ຊີວິດຫຼູຫຼາ ຫຼົງແສງສີໂພດ ຈະບໍ່ມີທາງທີ່ຈະໄດ້ດອກ. ອັນນີ້ຄືອອນເຮັດງານໃນໂຮງງານນີ້ແຫຼະທຸກຄົນ ມີໂອຄູ່ມື້ເນາະ ມີໂອຈັນເຖິງສຸກ ຈັນເຖິງສຸກ ອອນເກັບໄດ້ຄືອາທິດໜຶ່ງ 7,000 ກວ່າ 7,000 ກວ່າ ອອນໄດ້ກັບແຟນ ອອນກໍເລີຍໄດ້ໄປຊື້ສິ່ງນີ້ໄວ້ເນາະ ແລ້ວກໍໄດ້ສິ່ງນີ້ ແລ້ວກໍອີກອັນໜຶ່ງເນາະ ໃນກະປຸກອອນຈະເອົາໄວ້ໃຫ້ລູກຂອງອອນເນາະ ອອນວ່າ ຄັນລູກເກີດມາກໍຊິຊື້ໃຫ້ເພິ່ນນະ ກໍໄດ້ເປັນຮັບຂວັນລູກນັ້ນເອງເນາະ ກໍໄວ້ອີກ ນີ້ແຫຼະເນາະ. ແລ້ວກໍໃນບັນຊີອີກກໍມີສ່ວນໜຶ່ງເນາະ ແຕ່ກໍບໍ່ຂໍເອີ່ຍເນາະວ່າມີຈຳນວນເທົ່າໃດ ບໍ່ໄດ້ຫຼາຍດອກທຸກຄົນເນາະ ແຕ່ກໍພໍໄດ້ໃຊ້ຈ່າຍໃນຄອບຄົວ ແລ້ວກໍພໍໄດ້ມີວ່າອະນາຄົດພາຍພາກໜ້າເຮົາຊິບໍ່ລຳບາກອີກຫັ້ນນະ. ນີ້ແຫຼະເນາະ ຄົນເຮັດງານໃນເມືອງໄທບໍ່ມີອັນຈະກິນ ຄືເພິ່ນວ່າເນາະ ບໍ່ມີອັນຈະກິນເນາະ ແຕ່ວ່າກິນເຂົ້າອີ່ມຄູ່ມື້ ມີລາຍໄດ້ຄູ່ມື້ເນາະ. ແລ້ວກໍສິ່ງສຳຄັນກໍຄື ຄົນທີ່ເມືອບ້ານກໍຄືເອື້ອຍແພວາຂອງອອນນັ້ນເອງ. ເອື້ອຍແພວາຂອງອອນນັ້ນເອງເນາະ ເພິ່ນເມືອບ້ານ ເພິ່ນ ຄືເວົ້າງ່າຍຄືເພິ່ນຢູ່ໄທອະ ເພິ່ນໄດ້ຫຼາຍຢ່າງແຮງເນາະ ເພິ່ນຢູ່ໄທຕັ້ງ 20 ກວ່າປີອະທຸກຄົນ. ເພິ່ນກໍເປັນຄົນໜຶ່ງທີ່ດຶງອອນມາຢູ່ໄທນະ ແລ້ວກໍເປັນຄົນໜຶ່ງທີ່ສອນອອນໃຫ້ເຮັດຊ່ອງຢູທູບເນາະ ແລ້ວກໍນຸດດາວພ້ອມເນາະ. ຫັ້ນແຫຼະ ເຮັດໃຫ້ອອນມີລາຍໄດ້ ແລ້ວທີ່ສຳຄັນຄື ຄົນທີ່ມາເຮັດງານໃນເມືອງໄທອະ ມີແຕ່ໄດ້ດີເບິດສູ່ຄົນນະ. ຖ້າເຈົ້າບໍ່ຂີ້ຄ້ານ ຖ້າເຈົ້າຂີ້ຄ້ານ ແລະເຈົ້າບໍ່ຊື່ສັດກັບນາຍຈ້າງ ກໍບໍ່ມີອັນຈະກິນຫັ້ນແຫຼະ. ຖ້າແບບລົງແສງສີກໍຄືກັນເນາະ ລົງແສງສີນີ້ກໍອັນດັບໜຶ່ງຄືກັນ. ຖ້າບໍ່ຢາກໃຫ້ເປັນເນາະ ເຂົ້າມາເມືອງໄທແລ້ວກໍຢາກໃຫ້ເກັບ ຢາກໃຫ້ກຳ ຢາກໃຫ້ແບບມີລາຍໄດ້ ມີລາຍໄດ້ ມີລາຍໄດ້ທີ່ດີ ເພາະວ່າເຮົາກ້າວຂາອອກມາຈາກບ້ານແລ້ວ ສິ່ງທີ່ເຮົາຢາກໄດ້ຄືເຮົາຕ້ອງໄດ້ຫັ້ນນະ. ຄືອອນບອກເລີຍວ່າຕອນນັ້ນ ອອນຕັດສິນໃຈຊື້ ແຕ່ປັດຈຸບັນນີ້ທອງມັນກໍພຸ້ງຂຶ້ນ. ຖາມວ່າຂາຍບໍ່? ແລ້ວກໍໄດ້ໃຫ້ແມ່ອີກບາດໜຶ່ງ ກ່ອນອອນຈະມາຢູ່ກັບແຟນເນາະ ເພາະວ່າຕອນໂສດນະ ຕອນໂສດເຮົາກໍຢາກໄດ້ຂອງຂວັນໃຫ້ແມ່ນະທຸກຄົນ. ເຮົາກໍໄດ້ໃຫ້ແມ່ອີກບາດໜຶ່ງ ທີ່ຈິງໃຫ້ຕົວເອງບາດໜຶ່ງກໍໄດ້ ແຕ່ວ່າມັນໃຫຍ່ໂພດ ບໍ່ມັກ ກໍເລີຍເອົາສ່ຳນີ້ຊະເນາະ. ແຕ່ວ່າຄ່ອຍໆຫາເງິນທະຍອຍຊື້ໄປເລື້ອຍໆ ຊື້ກໍເປັນຂອງໄທເບິດຫັ້ນນະເນາະ ຊື້ສິນຄ້າຂອງໄທ ທອງໄທເບິດ. ຂອງລາວບໍ່ຮູ້ແຫຼະ ແຕ່ກໍບໍ່ຮູ້ ແຕ່ບາງຄົນເຂົາກໍວ່າ ຄັນທອງໄທກໍຕ້ອງຂາຍຢູ່ໄທ ທອງລາວກໍຕ້ອງຂາຍຢູ່ລາວ ອີ່ຫຍັງ ຄັນຊື້ກັນຫັ້ນນະ. ແລ້ວຄົນທີ່ເຮັດງານຢູ່ໄທອະ ອອນບອກເລີຍວ່າ ເອື້ອຍແພວານີ້ເນາະ ເພິ່ນກໍໄດ້ເຮືອນຫຼັງໜຶ່ງນະ 700 ເກືອບ 800 ລ້ານກີບອະ ເພິ່ນເຮັດເຮືອນ ເຮືອນຫຼັງໃຫຍ່ແຮງເນາະ. ແລ້ວກໍມີເອື້ອຍຂອງເພິ່ນອີກອະ ເຮັດງານຢູ່ໃນເມືອງໄທຄືກັນເນາະ. ແລ້ວທີ່ດິນມັນຂອງເພິ່ນພ້ອມເນາະທຸກຄົນ ມັນທີ່ເພິ່ນ ສວນມັນສຳປະຫຼັງເນາະ ທີ່ເພິ່ນຊື້ຕອນນັ້ນ 120,000 ບາດເນາະ. ເພິ່ນກໍເຮັດງານຢູ່ໃນເມືອງໄທຄືກັນນະທຸກຄົນ. ນີ້ແຫຼະ ຄົນທີ່ເຂົາເຮັດງານຢູ່ເມືອງໄທ ເຂົາໄດ້ດັບໄດ້ດີເບິດສູ່ຄົນ ບໍ່ມີໃຜດອກທີ່ວ່າບໍ່ມີອັນຈະກິນ. ສ່ວນມາກຈະເປັນຄົນທີ່ຂີ້ຄ້ານ ຫຼືວ່າເຮັດງານຢູ່ບ້ານແລ້ວຂີ້ຄ້ານບໍ ຫຼືຈັ່ງໃດ. ແຕ່ວ່າເຮັດງານຢູ່ບ້ານກໍຕ້ອງຍອມຮັບເນາະວ່າຄ່າແຮງມັນບໍ່ສະໝ່ຳສະເໝີກັນຫັ້ນນະ. ແຕ່ເຮັດງານຢູ່ບ້ານອາດຈະບໍ່ໄດ້ເສຍຄ່າບັດຄ່າຫຍັງເນາະ ແຕ່ທາງນີ້ກໍອາດຈະເສຍເປັນແບບວ່າ 4 ປີເສຍເທື່ອໜຶ່ງຫັ້ນນະທຸກຄົນ. ແຕ່ສຳລັບພວກອອນ ພວກອອນວ່າມັນຄຸ້ມໃດ ເພາະວ່າເຮົາໄດ້ຢູ່ແລ້ວກໍໄດ້ມີປະກັນເນາະ ປະກັນຊີວິດ ແລ້ວກໍໄດ້ອີ່ຫຍັງຫຼາຍໆຢ່າງຫັ້ນນະ. ເຮັດງານຢູ່ນີ້ ມັນຄືສຳລັບອອນນະ ຖະໜັດເຮັດງານຢູ່ໄທມາກກວ່າເນາະ ບໍ່ຖະໜັດເຮັດງານຢູ່ລາວ. ອອນເຄີຍໄປລາວໄດ້ເທື່ອໜຶ່ງທຸກຄົນ ໄປວຽງຈັນ ໂອ້ໂຫ ເຂົາໃຫ້ຝຶກງານ 7 ມື້ ບໍ່ໃຫ້ເງິນແມ້ແຕ່ບາດໜຶ່ງ ແມ້ແຕ່ 1,000 ກີບກໍບໍ່ໄດ້ ແມ້ແຕ່ 1,000 ກີບກໍບໍ່ໄດ້ເນາະ. ແມ່ຈົນບອກວ່າ ອອນ ທີແລກອອນວ່າຊິອົດເອົາ ຊ່ວງໂຄວິດຊ່ວງນັ້ນ ອອນເຂົ້າມາໄທບໍ່ໄດ້ ອອນຈົນວ່າຊິອົດເອົາ ແຕ່ສຸດທ້າຍແມ່ບອກວ່າ ໂທມາສາລະເອີຍ ບໍ່ເປັນຫຍັງດອກ ບໍ່ມີເງິນເຮົາກໍຫາຢູ່ຫາກິນຢູ່ນີ້ແຫຼະ ບໍ່ຕ້ອງຫ່ວງດອກ. ອອນກໍເລີຍໄດ້ເມືອບ້ານເນາະ ອອນໄປຝຶກງານອາທິດໜຶ່ງນະ ເສຍຄ່າລົດໄປປະມານ 150,000 ແລ້ວກໍຄ່າກິນຄ່າຢາອີກ. ແຕ່ວ່າດີທີ່ວ່າບໍ່ໄດ້ເສຍຄ່າຢູ່ເນາະ ຄ່າຢູ່ໄປຢູ່ນຳຍາດໝູ່ທີ່ພາໄປ ແຕ່ໝູ່ນະຢູ່ ແຕ່ອອນນະບໍ່ຢູ່ ເພາະວ່າລາຍໄດ້ມັນໜ້ອຍຫັ້ນນະ ແລ້ວກໍບໍ່ຄຸ້ມກັບທີ່ການເຮົາໃຊ້ຊີວິດຫັ້ນນະ ກໍເລີຍ ອອນກໍເລີຍໄດ້ຕັດສິນໃຈອອກເນາະ. ແລ້ວແມ່ກໍຢາກໃຫ້ມານຳຫັ້ນແຫຼະ ແມ່ກໍຢາກ ມາໂລດລະເອີຍ ບໍ່ຕ້ອງດອກ ຈັ່ງໃດກໍຊິຈັ່ງໃດ ຖ້າເຮົາແບບ ຖ້າບໍ່ມີແລ້ວເນາະ ກໍເລີຍສຸດທ້າຍກໍເລີຍໄດ້ແບບມາບ້ານຕົວເອງເນາະ ບໍ່ເຮັດງານຢູ່ວຽງ ແບບທຳໃຈບໍ່ໄດ້ຫັ້ນນະ. ເຄີຍໄດ້ເງິນເດືອນ 8-9 ພັນ ແລ້ວໄປໄດ້ເງິນເດືອນ 2,000 ຫຍັງປະມານນີ້ 2,000 3,000 ໂອ້ ມັນທຳໃຈລຳບາກນະທຸກຄົນ. ອອນກໍເລີຍຕັດສິນໃຈແບບນັ້ນຫັ້ນແຫຼະ. ຫັ້ນແຫຼະ ຄົນທີ່ມີອັນຈະກິນນະ ອອນຢາກຮູ້ເລີຍວ່າເຮືອນຊານໃຫຍ່ໂຕສ່ຳໃດເນາະ. ຄົນທີ່ເພິ່ນເວົ້າໝູ່ເຮົານະ ອອນຢາກຮູ້ສະຖາ ອອນຢາກຮູ້ຊີວິດການເປັນຢູ່ຂອງເພິ່ນນີ້ເນາະ ວ່າເປັນຈັ່ງໃດ. ແຕ່ຄົນທີ່ເພິ່ນເວົ້າອະ ຄືສຳລັບພວກອອນແຮງງານລາວຫຼາຍໆຄົນນະ ບອກເລີຍວ່າມີອັນຈະກິນ ມີອະນາຄົດທີ່ດີ ມີສັງຄົມທີ່ດີ ມີໜ້າຕາທີ່ດີ ມີຜິວພັນທີ່ດີ ແລ້ວກໍວາຈາ ນິໄສອີ່ຫຍັງທີ່ດີຂຶ້ນ ເພາະວ່າເມືອງໄທເນາະ ເພິ່ນສອນໃຫ້ເຮົາມີມາລະຍາດທາງສັງຄົມທີ່ດີ ແລ້ວກໍຄິດດີ ບໍ່ເວົ້າ ບໍ່ດູຖູກດູແຄນຄົນອື່ນນະ. ເອົາງ່າຍຄືເພິ່ນບໍ່ດູຖູກຄົນໃນຊາດດຽວກັນເນາະ ແຕ່ ຄືເຖິງຄົນຕ່າງຊາດ ຫຼື ຄົນລາວນີ້ແຫຼະທີ່ມາເຮັດງານໃນເມືອງໄທ ຄົນໄທກໍບໍ່ເຄີຍດູຖູກຈັກເທື່ອເນາະ. ສ່ວນມາກຫຼັກໆເລີຍກໍມີແຕ່ຄົນລາວດ້ວຍກັນນີ້ແຫຼະທີ່ດູຖູກກັນເອງ. ສົງໄສເພິ່ນອິດສາມັ້ງ ພີ່ໆ FC ເນາະ ເພິ່ນອິດສາ ເພິ່ນກໍເລີຍດູຖູກນັ້ນເອງເນາະ. ຫັ້ນແຫຼະ ອອນຢາກຮູ້ເລີຍວ່າ ບ້ານຫຼັງຄົນທີ່ອິດສານີ້ມັນເປັນຈັ່ງໃດເນາະ? ມັນໄດ້ສ່ຳພວກເຮົາຢູ່ບໍ່? ສ່ຳພວກເຮົາແຮງງານລາວທີ່ມາເຮັດງານຢູ່ໄທຢູ່ບໍ່? ຢາກຮູ້ຢາກເຫັນຈິງໆເລີຍນະ ຢາກຮູ້ແຮງນະທຸກຄົນເນາະ ຢາກຮູ້ແຮງວ່າການເປັນຢູ່ຈັ່ງໃດ? ຍັງແບບຊີວິດເຮືອນຊານຫຼັງໃຫຍ່ໂຕ ມີເຂົ້າກິນຄົບສາມມື້ ມີຊີວິດທີ່ດີ ການຮຽນທີ່ດີບໍ່ ຫຼືຈັ່ງໃດ? ແຕ່ຄືເວົ້າແລ້ວທຸກຄົນ ຄັນສ່ວນມາກຄົນທີ່ເວົ້າຈັ່ງຊີ້ຄືບໍ່ເຄີຍໄດ້ດີຄືໝູ່ເຮົາເນາະ ກໍເລີຍອິດສາລິດສະຍານະ ສ່ວນມາກນະ ບໍ່ເຄີຍໄດ້ດີ ກໍເລີຍເວົ້າໃຫ້ຄົນອື່ນອັນນັ້ນດ້ອຍຄ່າ. ແຕ່ເຊີນຈ້າ ພວກເຮົາບໍ່ເຄີຍທີ່ຈະຄິດວ່າບໍ່ມີອັນຈະກິນ ພວກເຮົາຄິດວ່າມີອະນາຄົດທີ່ດີ ມາເຮັດງານຢູ່ເມືອງໄທ. ບອກໄວ້ເລີຍຄຳດຽວ ຄົນທີ່ມາທຳງານທີ່ເມືອງໄທ ມີອະນາຄົດທີ່ດີ ມີຊີວິດທີ່ດີຂຶ້ນ ມີສະຖານະຄອບຄົວ ຫຼື ສະຖານະຄອບຄົວຕົວເອງທີ່ດີຂຶ້ນ ພໍ່ແມ່ກິນອີ່ມນຸ່ງອຸ່ນ ໄດ້ໃຊ້ຂອງສິນຄ້າຂອງໄທ ແລ້ວກະບໍ່ໄດ້ລຳບາກລຳບົນ ເພາະວ່າຄົນເຮັດງານຢູ່ເມືອງໄທໄດ້ສາມາດມີເງິນສົ່ງໃຫ້ພໍ່ແມ່ຊື້ປຸ໋ຍ ຊື້ໝາກພິກ ຊື້ແປ້ງນົວ ຊື້ເຂົ້າ ບາງຄົນບໍ່ມີເຂົ້າກິນ ຊື້ເຂົ້າ ຊື້ນ້ຳ ຊື້ທຸກຢ່າງເນາະ ທີ່ໄດ້ ເພາະວ່າລູກໆທັງຫຼາຍມາເຮັດງານຢູ່ເມືອງໄທແລ້ວຝາກເງິນໄປນັ້ນເອງ. ນີ້ແຫຼະເຂົາເອີ້ນວ່າຄົນທີ່ມີຊີວິດທີ່ດີຂຶ້ນ ແລ້ວຄົນທີ່ມີອັນຈະກິນນັ້ນເອງ. ໂອເຄເນາະ ຈາກຄລິບນີ້ເນາະ ອາດຈະເວົ້າຫຼາຍໄປເນາະ ອອນກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ກັບເລື່ອງລາວນີ້ເນາະ ທີ່ວ່າຄົນລາວດ້ວຍກັນມາດູຖູກກັນເອງວ່າ ມາເຮັດງານຢູ່ເມືອງໄທບໍ່ມີອັນຈະກິນນະ ແຕ່ພວກເຮົາອະບໍ່ໄດ້ງຶດດອກ ເພາະວ່າພວກເຮົາມີອັນຈະກິນເນາະ ມີເງິນມີທອງທີ່ເກັບ ມີເງິນເດືອນເງິນຫຍັງ ສຸດທ້າຍໝູ່ເຮົາຄືພູມໃຈທີ່ສຸດແລ້ວ ມີອະນາຄົດທີ່ດີ ເຮັດງານຢູ່ເມືອງໄທນີ້ບອກໄວ້ເລີຍ. ໂອເຄເນາະ ຈາກຄລິບນີ້ອອນກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນເດີຈ້າ. ສຳລັບຄລິບນີ້ອອນໄປແລ້ວຄ່ະ ສະຫວັດດີຄ່ະ.